ဢူဝ်ႇၶေႇ ဢဝ်ၶႃႈ ပီႈၼွင်ႉၶဝ် မိူဝ်ႈလဵဝ် ပႆၵႂႃႇပႆမႃး မႃးၺႃးသင်ၸွင်ႇႁူႉၶႃႈ။ မႃးၺႃးသႂ်ႇ ယၢင်ႇၼႆၶႃႈ ပေႃးပဵၼ်ၶႃႈ ၵမ်ၸိုမ်း ၵမ်ၸိုမ်းၶႃႈ ၵမ်ၸိုမ်းၶႃႈ ပေႃးပဵၼ်ၼႆ ၵမ်းတေဝႃႈ ၵႂၢမ်းတႆး မၼ်းၸႂ်ႈၼႃႇ ၵမ်ၸိုမ်းၶႃႈၼႃႇ မၼ်းတေမီးယၢင်ႇၼၼ်ႉၼႃႇ လဵၼ်ႈတီႈလႂ်ၵေႃႈလႆႈၶႃႈၼႃႇ ပေႃးဝႃႈၶၢၼ်ႉမႃး မၼ်းၼၼ်ႉၼႃႇ မိူဝ်ႈတႅမ်ႈလိၵ်ႈ တေထွၼ်ဢၼ်ၼၼ်ႉႁႂ်ႈတႅမ်ႈ ပေႃးဝႃႈတႅမ်ႈလိၵ်ႈၶၢၼ်ႉဢဝ်ၼႆ မၼ်းၼဵၵ်းလဵၼ်ႈတီႈလႂ် ပလုၵ်ႉ ပလုၵ်ႉ ၼႆႉ ပဵၼ်ယၢင်ႇ ပဵၼ်ထၢင်ၶီႈၶႃႈ တီႈၼင်ႈၶီႈ ဢၼ်ၼႆႉႁၼ်ပဵၼ်တႃႇတေလဵၼ်ႈ ပေႃးၶၢၼ်ႉမႃးၼႆ တႃႇတေလဵၼ်ႈ လဵၼ်ႈဝူၺ်ႇႁႂ်ႈၼႆ တီႈမူၺ်း တီႈမူၺ်း ပဵၼ်တႃမိုဝ်းၶႃႈၼႃႇ။ ႁႂ်ႈမႃးတီႈၽူင်းၼႃႇတႄႉ။ ၵၼ် ၵၼ် ဢူၺ်း ၵၼ် မၼ်းလူဝ်ႇမႃး တီႈတႄႉ တႃမိုဝ်းၼႃႇ ၶုပ်ႉ ၵၼ် ၵၼ် မီးထႅင်ႈ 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 ၼႃႇၶႃႈ။ ၼႃႇတႄႉ ဢၼ်ၼႆႉပဵၼ်ပေႃႇလီႇပေႃး မၼ်းပေႃႇ ဢေႃႈ မၼ်းမီးသပရေးၼႃႇ။ ၼၼ်ႉၼႃႇ မီးလၢႆလၢႆမဵဝ်း။ ဢေႃႈ မီးဢၼ်ၼၼ်ႉ သွၵ်ႉတိၼ်။ ၼၼ်ႉၵေႃႈ မီးယဝ်ႉဢႃႈ။ ႁႃႉ မီးတၢင်းတိၼ်လၢႆလၢႆဢၼ်။ တေဢဝ်မိူဝ်ႈဢၼ်ၼႆႉဢႃႈ။ ဢဝ်မိူဝ်ႈၼႆႉ။ ဢေႃႈ ၼၼ်ႉ ပေႃးပဵၼ်လၢႆသီၼႃႇ။ ၼႆႉ ၼႆႉ ဢေႃႈ တႄႉ ၼႆႉၶႃႈ ပီႈၼွင်ႉၶဝ်။ ၼႆႉပဵၼ်သီၵမ်ႇ သီလိူင် သီၶဵဝ်ၼုမ်ႇ သီၵမ်ႇ သီၶွင်ႇ သီလမ် သီသွမ်ႇ ၶႅမ်ႉမႆႈၵွၼ်ႇၼႃႇ။ ၼၼ်ႉလႄႈ လႅပ်ႈ ပေႃးၸဝ်ႈလူဝ်ႇ ပေႃးၵႆႉတႅမ်ႈလိၵ်ႈၸဝ်ႈလူဝ်ႇၼႃႇ။ ၼႆႉ တွင်းမီးၼမ်ၼမ် ႁူဝ် ပေႃးသိုဝ်ႉမိူဝ်းၵမ်း မႆႈသဵင်ႈဝႆႉယူႇ။ မီးၼမ်မိူဝ်ႈ မဵဝ်းၼႆႉ မၼ်းမိူၼ်ပေႃးပႅတ်ႇၼေႃႈ။ ႁူဝ် 7 ဝၢတ်ႇၵူၺ်း။ တီႈပဵၼ်ၶဵတ်ႇမီးလႂ်ၼႃႇ တီႈပဵၼ်ၶဵတ်ႇမီး။ လုၵ်ႉလႄႈၶႃႈ ၼႆႉၵွၼ်ႇၼေႃႈ။